ຄົນ ຫິວ ຫິວອີ່ຫຼີ ຫິວຮອບດຶກ. ຕອນນີ້ເຮົາກໍອີ່ມແລ້ວເນາະ ດຽວຈະປ່ຽນເອົາເສັ້ນມາມ່າເກົາຫຼີກັບນ້ຳແຈ່ວມັນ ເອີຍ ບໍ່ແມ່ນມາມ່າເກົາຫຼີເດ້ ໝີ່ເຜັດມາເລເຊຍ. ດຽວມາລອງກັນເດີ. ນີ້ເນາະທຸກຄົນ ເຮົາໄດ້ທຳການລວກມາເປັນທີ່ຮຽບຮ້ອຍແລ້ວເນາະ ມາກິນກັນເລີຍ. ບອກເລີຍວ່າມັນແຊບທ້ອງງານ. ໂຄດແດງເລີຍ ແດງຈົນກ່ຳ. ໃສ່ມັນກັນນະ ຂະໜາດເຫັນຊື່ໆກໍແຊບທ້ອງເລີຍອະ. ຕາຍແລ້ວ ຄັນຊິບໍ່ກິນກໍເສຍດາຍເນາະ ຢ້ານເສັ້ນມັນບໍ່ແຊບ ເພາະວ່າເຮົາໄດ້ແກະອອກຈາກກ່ອງແລ້ວ. ຫິວເຂົ້າແຮງ. ຄົນໃຫ້ເຂົ້າກັນກ່ອນ. ກິ່ນຄວາມເຜັດເຕະດັງແລ້ວ. ນີ້ເນາະ ປະສົມເປັນທີ່ຮຽບຮ້ອຍແລ້ວ. ກ້າກິນເດ້ ຂໍເອົາບ່ວງນ້ອຍ ເອົາມັນຈະຄຳນ້ອຍເດ້. ໃຫ້ເບິ່ງເວລາກິນເລີຍ. ຕອນນີ້ເວລາ 11 ໂມງ 27 ນາທີເນາະ ດຶກແຮງ ຫິວເຂົ້າຍາມດຶກ. ມາເບິ່ງກັນເລີຍວ່າກິນໄດ້ສ່ຳໃດວະ. ບໍ່ຖະໜັດ ຂໍຈັບ. ໂອ້ຍ ຄຳແລກເດ້ນີ້. ພະຍາຍາມຢ່າໃຫ້ມັນຖືກໜ້າ. ກິນຕໍ່ບໍ່ໄດ້. ຄຳທີສອງແລ້ວເນຍ. ອັນນີ້ຄຳທີສາມ. ຊິບໍ່ກິນນ້ຳເນາະ ເພາະວ່າຖ້າກິນນ້ຳດອບລົງໄປແລ້ວ ມັນຊິບໍ່ຢາກກິນອີກ. ບໍ່ເຜັດເລີຍ. ຕ້ອງຂໍອະໄພດ້ວຍນະຄະ ເຜັດຄ່ະ. ບໍ່ກ້າກິນຄຳໃຫຍ່. ບໍ່ເບິດກໍຊິໃຫ້ເບິດເນາະມື້ນີ້. ຖ້າໃຜທີ່ເບິ່ງຄລິບນີ້ແລ້ວບໍ່ເຊື່ອວ່າຂ້ອຍເຜັດ ລອງໄປຊື້ມາກິນເດີ. ແນະນຳໃຫ້ໄປຊື້ມາກິນລອງເບິ່ງ. ໂອ້ ຂຶ້ນສະໝອງແລ້ວ. ຕ້ອງຂໍອະໄພທ່ານຜູ້ຊົມ. ມຶນໜ້າແລ້ວຕອນນີ້. ມັນຊິເບິດບໍ່ວະ? ມື້ນີ້ບໍ່ໄດ້ມີເຂົ້າໃນທ້ອງຈັກເມັດເລີຍ. ດແທ້ວະ. ກິນເທື່ອລະເສັ້ນມັນຍັງຊິບໍ່ຈັກເທື່ອວະ. ໂອ້ຍ ເປັນຄືເມົາ ເປັນຈັ່ງໃດ? ມີໄວ້ບໍ່ລະ? ເດ້ ສຸກບໍ່ເຂົ້າຕົ້ມນີ້? ຮະ? ສຸກບໍ່ເຂົ້າຕົ້ມນະ? ເອີ ເດ້ ເຫັນບໍ່? ຄືເຈົ້າກ່ອງມັນ ຮອບສອງ. ນ້ອງມາຊິມມື້ກີ້ນີ້ ເຮົາບໍ່ຍອມແພ້ເນາະ ເຮົາຕ້ອງກິນໃຫ້ມັນເບິດ ເສຍດາຍເງິນ. ກິນເປັບຊີໃສ່ກັບເຊົາເຜັດໄດ໋ ເອີ ກິນຈົນຊິເບິດຕຸກລະ. ຢ່າທວງແຂ້ວດິฉัນนะคะ ແຂ້ວดิฉันไม่สวยค่ะ อย่าทวงนะคะ อย่าหัวเราะด้วยค่ะ ອາຍ ແຕ່ກະຢ່າ ມັນເປັນໂຕຂອງເຮົາເອງ. ມາຮອບນີ້ຊິກິນແບບບໍ່ເຜັດໃຫ້ເບິ່ງນະຈ້ະ. ໃກ້ຊິເບິດແລ້ວ. ເອົ້າ ຊິມາເຜັດຫຍັງຕອນນີ້? ເລີ່ມເຜັດມາອີກແລ້ວ. ຈັ່ງໃດກໍຕ້ອງເອົາໃຫ້ເບິດເນາະ ຮອບນີ້. ໃກ້ແລ້ວ. ຢາກຈະບອກວ່າແສບຄໍເລີຍຕອນນີ້. ອົດທົນອີກນິດ. ອັດກ່ອນ ອັດກ່ອນ. ເບິດດ້ວຍ. ເຜັດແທ້ເຜັດວ່າ. ແຊບບໍ່ເຈົ້າ? ໜີ ໜີມາອັດ. ເຜັດແຮງຫັ້ນນະ ມີວຽກ. ໜີ ໜີມາອັດ. ເຜັດແຮງຫັ້ນນະ ມີວຽກ. ໂອ້ ມັນແສບຄໍ. ໜີ ໜີມາອັດ. ເຜັດແຮງຫັ້ນນະ ມີວຽກ. ສຸກບໍ່? ບໍ່ ບໍ່ ບໍ່ສຸກບໍ່? ເປັນໄງ? ໄຂ່ບໍ່ສຸກ ໝີ່ຫັ້ນສຸກ. ກິນແຕ່ນັ້ນນະ. ໂອ້ຍ ເຜັດເຫຼືອເກີນ ດູຕາ. ເປັນຫຍັງວະ ບໍ່ເຂົ້າໃຈຫຸ່ນຕົວເອງເລີຍ. ໜັກ 42 ຄັນເບິ່ງຄືຕຸ້ຍ. ຄົນເຕ້ຍເນາະ. ເບິ່ງປາກ ຄວາມເຜັດ. ໂອ້ຍ ທຸກຄົນ ຄລິບນີ້ກໍຂໍຈົບພຽງເທົ່ານີ້ເນາະ. ຕອນນີ້ ໂອ້ຍ ດຽວເອົາຮູບມັນຂຶ້ນໄປ. 23 ໂມງ 50 ເກືອບທ່ຽງຄືນແລ້ວ. ຂໍຕົວໄປນອນກ່ອນເນາະ ບາດນີ້ ບໍ່ໄຫວແລ້ວ. ໂອ້ຍ. ສຳລັບຄລິບນີ້ກໍຂໍຈົບພຽງເທົ່ານີ້ເນາະ. ຄລິບໜ້າຖ້າໃຜຢາກໃຫ້ຕຸ້ຍເຮັດຫຍັງກໍຄອມເມັນມາບອກໄດ້ເລີຍເນາະ.